ምን ራድዮ ክርን ገቢል ኤርትርያ በርናምጅ ትግራይት ሰላመትና እንቀድም። ሓይሳም ወሓይሳት መተንስየትና በርናምጅና እግል ነአንብት አኽባር እግል እቅረእ እግልኩም ቱ። ከእት ሰልፍ ለዐበይ አርእስ ለአኽባር። ሓክም እቅሊም ምግብ ሜጀር ጀነራል ሮመዳን ዑስማን አውልያይ ወወዚር አራዲ ማይ ወድዋር አሰይድ ተስፋይ ገብረስላሴ ዮም 27 ኖቨምበር እት ሙዴርየት ሰረጀቃ ለትሸቃ ክረት እግል ልጋንሖ ዝያረት ወደው። ምን ዮም 15 እስክ 30 ኖቨምበር እት እቅሊም ግብለት በሐር ቀያሕ ገብእ ለህሌት ፊራሮ ፍድኢት ድድ ሕማም ያብሶ ወተውዚዕ ቫይታሚን ኤ እብ ዐውቴ እግል ትሰርገል ተረት ሰብ መቅደረት ዓፍየት ዐባይ ክምሰል ህሌት ሸርሐ። ፈርዕ ዓዳት ወርያደት እቅሊም ቅብለት በሐር ቀያሕ እት ተንዚም አርዛቅ ወናይ ዐዋዲ ውርስ ለከስስ ተእሂል እት ዮም 25 ኖቨምበር እግል 150 አንፋር ውዛረት ርዝቅ በሐር መርከዝ ከደማት ሄራር በሐር ወቅዋት በሐር ኤርትርያ ሀባ። እት ሙዴርያት መንደፈራ ወደቀምሐረ እት ሰነት ድራሰት 2018 ወ19 ለትከደመ ወራታት ድራሰት ናይ ዐባይ ለሔሰት ፍገሪት ክምሰል ትረከበት ምኑ ትሸርሐ። ማሕበር ወጠን አዋልድ አንሳት ፈርዕ እቅሊም ጋሽ በርካ መናበረት አንሳት እግል አትሓያስ ገብእ ለሀላ ጅህድ ለተአትናይት ፍገሪት ክምሰል ትረከበት ምኑ እት ባርንቱ ዲበ ለገብአ እጅትማዕ ትሸርሐ። እት እንክር ምፍጋር ጸሓይ አውሮፓ ለትትረከብ ደውለት አልባንያ 6.4 ሬክተር ለቅያሱ አርዐዳይ ምድር ሳደፈ። እት ፋይሕ ክፋል ካሊፎርንያ አሜሪካ ዮም 26 ኖቨምበር ነድ ባዕ ትረአ። ተፋሲል አኽባር። ሓክም እቅሊም ምግብ ሜጀር ጀነራል ሮመዳን ዑስማን አውልያይ ምስል ወዚር አራዲ ማይ ወድዋር አሰይድ ተስፋይ ገብረስላሴ ዮም 27 ኖቨምበር እት ሙዴርየት ሰረጀቃ ለትሸቃ ክረት እግል ልጋንሖ እተ ለወደወ ዝያረት ስካን እት ዕቅበት ማይ ወጨበል እምቡታሙ ለህለው ሽቅል እብ ለትወቀለት ደረጀት እግል ለአተላሉ አትፋቀደው። ለሰብ ሰልጠት እት ሙዴርየት ሰረጀቃ እዳረት ደዋይሕ ደፈረ፣ ዐደኮሎም፣ ደቂ ጴጥሮስ፣ ገረሚ፣ መቀርካ፣ ዓዜን ወኳዜን ምስል እዳሪን እተ ለወደው ህድግ ቀደምለ ለትሸቃ ክረት እግል ልትሐፈዝ ወልስነ ወሐዲስ እግል ልትሸቀ ትፋነው። ለእዳሪን ናይለ ድዋራት እብ ጀህቶም ሕኩመት እት ሽቅየት ናይለ ክረት እግል ለወዴት እግሎም ሰዳይት ሐቆለ ሐመደው እግል ልትደቀብ ሽቁል ዱልያም ክምሰልቶም አከደው። እት እዳረት እቅሊም ምግብ መስኡል ፈርዕ ብንየት ተሕትየት ሐርስ ሙሃንድስ አብርሃም ዳንኤል እግል ኤሪና እተ ለሀበየ ሐብሬ፣ ወራታት ሽቅየት አክረት እተ ሙዴርየት ምን ወርሕ ኦክቶበር ሰነት 2018 እንደ አንበታ ለአተላለ ክምሰል ህለ፣ እስክ እለ ሄን ለሽቁል ዲብ 11 ዐዶታት ክምሰል ተመ ወደሐ። እብ ዓመት 69 ክረት ክምሰል ትሸቀ ለሸርሐ ኢንጅነር አብርሃም፣ እዳረት እቅሊም ምግብ ሐድ 2 ሚልዮን ናቅፋ ክምሰል አፍገረት እግሉ፣ ሸዐብ ህዬ እብ ነሐሩ መሻረከት ዐባይ ክም ወዳ ተአመረ። ምን ዮም 15 እስክ 30 ኖቨምበር እት እቅሊም ግብለት በሐር ቀያሕ ገብእ ለህሌት ፊራሮ ፍድኢት ድድ ሕማም ያብሶ ወተውዚዕ ቫይታሚን ኤ እብ ዐውቴ እግል ትትሰርገል ተረት ሰብ መቅደረት ዓፍየት ዐባይ ክምሰል ዐለት ሸርሐ። ስካን ሙዴርየት ግብለት ደንካልያ እብ አሳስ ለሀበው ሐብሬ፣ ፈሀም ሸዐብ ዲብ ልትወቀል ሰበት መጽአ፣ ለለዐደ ሕማማት ክምሰል ነቅሰ እንደ አሸረው፣ ዐውቴ ፍድኢት ያብሶ ወተውዚዕ ቫይታሚን ኤ እብ ፈድል መሻረከት ሸዐብ ወሰብ መቅደረት ዓፍየት እበ ለወደወ ተዕቢኣት ክምሰል ተአከደት ሸርሐው። ለዲብ ረይም ወጽርግያ መዋሰላት ለአለቡ ባካት ለነብሮ ስካንመ መትነፈዐት እግል ልግብኦ ሰብ መቅደረት ዓፍየት ሳዖታት ብዙሕ ወረይም እንደ ጌሰው ለህይቦም ለህለው ከደማት መትሰባሎም ክምሰል ለርአ እንደ አሸረው ሐምዴሆም ቀደመው። ለሀይበት ረአይ እንደ አትለው፣ ኢመትከምካም ዐዶታት ምን አብካት ወዐቦት ግረ ሰበት በልስ፣ መትከምካም እምበል ሕላለ እግል ልትከደም እቱ አትፋቀደው። ለፊራሮ እግል ትትዓወት እት ኩሉ ባካት ተዕቢኣት ክምሰል ገብአ ለሐበረ መስኡል ሙአሰሳት ዓፍየት እት ሙዴርያት ዐሰብ ወግብለት ደንካልያ ሻብ መሐመድ ዑስማን፣ ፍድኢት ለኢነስአ መዋጥን እግል ኢለሀሌ ወድዉ ለህለው ጅህድ ዋጅቦም ክምሰልቱ እንደ አሸራ፣ ሸዐብ ለወደዩ እግሎም አትናያት ሐመደ። ፈርዕ ዓዳት ወርያደት እቅሊም ቅብለት በሐር ቀያሕ፣ እት ተንዚም አርዛቅ ወናይ ዐዋዲ ውርስ ለከስስ ተእሂል፣ እት ዮም 25 ኖቨምበር እግል 150 አንፋር ውዛረት ርዝቅ በሐር፣ መርከዝ ከደማት ሄራር በሐር ወቅዋት በሐር ኤርትርያ ሀባ። ዳይሬክተር ናይላ ፈርዕ አሰይዳ ዘይነብ ዑመር፣ እተ አቅሊም እት ምድር ወቀበት በሐር ለሀላ ውርስ ዓዳት ወአርዛቅ አሱር ቀዳም ክምሰል ልትረከብ መትአያስ ሰበት ኢረክበ ላኪን፣ ብዙሕ አሳር ክምሰል ከርበ እንደ ሐበረት፣ ታርፍ ለሀላ እግል አንገፎት ወዲብ አጅያል እግል ዐደዮቱ ሽቁል ሕበር ክምሰል ለአትሐዘ ሸርሐት። አንፋር መትሐፍ እዳረት እቅሊም ቅብለት በሐር ቀያሕ፣ አርዛቅ አሳር ጀዛይር ወበሐር እተ ክምሰልሁመ አርዛቅ ውርስ ቀበት በሐር እባ ልብል አርእስ ሸርሕ ሐቆለ ተሀየበ፣ ቀደም እላ እት ምን ለዐል ምድር ለልትረከብ አሳር ዲቡ እንደ ረከዘው ሸቁ ምንመ ዐለው፣ እት ጀዛይር ወአግዳም በሐር ወእት ቀበት በሐር ለሀለ አሳር ገዲም እግል ልትሐፈዝ ምስል ለትፈናተው ከፈፍል ሙጅተማዕ ወሕኩመት እብ መትዓዋን ምስዳር እግል ትትነሰእ ዲቡ ሽቁሎም እስትብድያም ክምሰል ህለው ሐበረው። ሙሽተርከት አርዛቅ በሐርና እግል ልትሐፈዝ መደት ጀለቦት ዓሳ መራቀበት እግል ትግበእ ዲቡ፣ ሕድ ለሸብህ ተእሂል እብ ርሒቡ እግል ልትሀየብ ወምስል ውዛረት ርዝቅ በሐር ለህሌት መዓወነት እግል ትተረድ ለልብል አራእ ቀደመው። ወዚር ርዝቅ በሐር አሰይድ ተወልደ ቀላቲ እተ አስመዐያ ናይ መድበይ ከሊመት፣ እግል ዐዋዲ ወጅንስየት ኤርትርያ ወሸዕባ ለሸርሕ፣ እት አግዳም በሐር ወጀዛይር እተ ክምሰልሁመ፣ እት ቀበት በሐር ለልትረከብ አሳር ገዲም ዋጅብ እህትማም እንዳ ገብአ እግሉ፣ እግል ዕቅበቱ ለሽቁል መትአንባቱ ለልትሐመድ ምንማቱ፣ እግለ ሐይሰት ፍገሪት እብ ሕበር እግል ልሽቀው ቱ አትፋቀዳ። እት ሙዴርያት መንደፈራ ወደቀምሐረ እት ሰነት ድራሰት 2018 ወ19 ለትከደመ ወራታት ድራሰት ዐባይ ለሐይሰት ፍገሪት ክምሰል ትረከበት ምኑ፣ እት ዮም 20 ወ22 ኖቨምበር እተ ለገብአ ጌማም ትሸርሐ። እት ሙዴርየት መንደፈራ ለጅነት ምህሮ እግል ዐባይ ወሰብ ሽርከት መؤሰሳት እተ ለሻረከው እቱ ጌማም፣ መስእል ምህሮ እግል ዐባይ እት እቅሊም ግብለት ሙደርስ በላይ ኑር ሕሼን፣ እት ምህሮ ዐባይ ምነ ሐልፈት ሰነት ለሐይሰ ሽቁል ክምሰል ትሸቀ ሐበረ። ዲበ ሙዴርየት እት 13 ንቃጥ 353 ደረሳይ እት ምህሮ እግል ዐባይ ክምሰል ትሰጀለው፣ ምን እሎም 319 ድራሰቶም እብ ዋጅብ ክምሰል አትመመው ለሸርሐ መስኡል ምህሮ እግል ዐባይ ሙደርስ ኤፍሬም አስፍሃ፣ ምስል ለሐልፈ ስስ ሰነት ዶል ልትመጣወር እብ ዕልብ ደረሳ ወፍገሪት ለልትሐመድ ክምሰል ዐለ ሐበረ። ሕድ እበ ለሸብህ እት ሙዴርየት ደቀምሐረ እተ ለገብአ ተቅይም፣ መስኡል በርናምጅ ምህሮ እግል ዐባይ ሙደርስ አብርሃም ያዕቆብ 80 ምን ምእት ምነ ትሰጀለው ለተለ ደረጀት ክምሰል ሐልፈው ሸርሐ። እት ደንጎባ ሙደራ ክልኢተን ለሙዴርያት ትሰጀለ ህሌት ዐውቴ እግል ትትሀምል ክምሰል አለባ እንዳ ሐበረው፣ ኩለን እዳራት ደዋይሕ ድዋርን እግል ልፈትሻ ቅዌት ለኢአብዳ ህዬኒ እት ምህሮ እግል ለአሻርካ ትፋና። ማሕበር ወጠን አዋልድ አንሳት ኤርትርያ ፈርዕ እቅሊም ጋሽ በርካ መናበረት አንሳት እግል ሐያስ ገብእ ለሀላ ጅህድ ለተአትናይት ፍገሪት ክምሰል ትረከበት ምኑ፣ እት ዮም 23 ወ24 ኖቨምበር እት መዲነት ባረንቱ ዲበ ለገብአ እጅትማዕ ትሸርሐ። እተ እጅትማዕ ፈሀም አንሳት እንደ ትወቀለ፣ እት ማሕበር እንደ ትከምከመያ፣ በርናምጅ ዐማር ወምን አርዛቅ ወጠን ስዊት ክፍለት ወመሻረከት እግል ተሀለ እግለን፣ ማሕበር አስክ እዳራት ደዋይሕ እንደ ትከረ፣ እግል ለትወቀለ ሽቁል ገበይ ለአጠፍሕ ክምሰል ሀላ ትጌመማ። ለበርናምጅ እግል ሰርግሎት እት 12 ሙዴርያት ተእሂል ክምሰል ተሀየባ ለሸርሐት ረኢሰት እዳረት ወማልየት ናይለ ፈርዕ አሰይዳ ስላስ ዮናስ፣ እግል ሰዳይት አንሳት እንደ ትበህላ ለአንበታ በርናምጅ ሰልፈት ፍገሪት እግል ትትረከብ ምኑ፣ እት ለትሰለፈያ ህዬ እት ወክዱ እግል ልድፈዓ አትፋቀደት። መስኡለት ማሕበር ወጠን አዋልድ አንሳት ኤርትርያ ፈርዕ እቅሊም ጋሽ በርካ አሰይዳ ይሕደጎ ዮሃንስ እብ ጀሀታ፣ ነዘሞት አንሳት እግል ልትደቀብ እት ደረጀት ሙዴርያት አፍራዓት እግል ልትፈደብ ሐዲስ አግቡይ ልትባሰር ክምሰል ሀላ እንደ ሸርሐት፣ መጥመጦር ለመናበረት አንሳት እግል አትሓያስ ገብእ ለሀላ ወራታት ዴረት ዐዋዲ እግል ሸነኮት ክምኩም ሽቅል እግል ልግባእ ትፋኔት። ስካን እዳራት ደዋይሕ አዶብሐ፣ መደት ከረም ካርበት ወእግል መዋሰላት መታክል ካልቀት ለዐለት ገበይ አዶብሐ ንኡሽ ዔላ ባቡ፣ ቀድሐት፣ ነቅፈ፣ ዐሬርብ፣ ሕሽክብ ክምሰልሁመ ምን ክድመት ባጥረት ለዐለት እግል ሙዴርያት ቅሮረ ወአዶብሐ ለተአትራክብ ገበይ እብ ሽቅል ሕበር አስነው። ለስካን እግል ኤሪና እተ ለሀበወ ሐብሬ ለሀደፍ ለሕበር ዲበ ወራታት ትጃረት፣ ሐርስ ወእጅትማዕየት እግል ሰርገሎት ሳድፍ ለዐለ መታክል ክድመት መዋሰላት እግል ተሀለ ክምቱ አትአመረው። ህቶም እንደ አትለው፣ እብ ፍንቱይ ገበይ ነቅፈ አዶብሐ እኪት ሰበት ህሌት፣ እሊ ወድዉ ለህለው ናይ ዶሉ አትሳናይ እንዲኢኮን፣ ሐል ታምም ክምሰል ኢኮን እንደ አሸረው፣ እህትማም እግል ልግባእ እግላ አትፋቀደው። ሙዲር ሙዴርየት አዶብሐ አሰይድ መሐመድ ዑመር ድራሬ፣ ሸዐብ እብ ምራዱ እባ ለነስአያ መባደረት ለበዝሐ ሽቁል ክምሰል ተማ ሐበረ። እለ ክርን ገቢል ኤርትርያ ታ። አክባር ካርጅ። እት ረአስ አዋልድ አንሳት ለጀረ ጀራይም ሐል እግል ልግባእ እግሉ ዐስሮታት አላፍ አዋልድ አንሳት ለሻርከየ እቱ አሴራር ሰላም እት ብዝሓት ዐዶታት ገብእ ክምሰል አስመረ ተሐበረ። እት መዳይን አንቀረ ወሜክሲኮ ሲቲ አሴራር ሰላም ወድያ ለህለየ አዋልድ አንሳት እግል ፈንጠሮት ለትፈረረው ቅዋት አምን መሻክል ክምሰል ከልቀው እተን ለነሽረ ዒማታት አክባር፣ እት መዳይን ሞስኮ፣ ፓሪስ፣ ማድሪድ ወብዕዳት ዐባይ መዳይን ሕድ ለሸብህ አሴራር ክምሰል ገብአ ልትአመር። ሕኩመት ፈረንሰ ለአሴራር እበ ለከልቀዩ ጨቅጥ እት ቀዋኒን ለዐድ ተቅይር እግል ትውዴ ኤታን ክምሰል በ ተአመረ። እት ሰነት 2017 ሌጠ እት ክለ እዲነ ሐድ 77,000 አዋልድ አንሳት እባት ነፍሰን ለጀረ ጀራይም ክምሰል መውተያ ለወድሐው ተቃሪር መነዘመት መጅልስ ቅራን ለዐለብ ዲብ ሐልፈ 10 ሰነት ክምሰል ወሰከ ተቃሪር ለአሽሮ። ብዝሓት ዐዶታት መንገፎ አዋልድ አንሳት እግል ለትትአከድ ለለአትቀድር ቃኑን እግል ልፍገር ምስዳር ሰበት ኢነስአያ፣ ጀራይም እት ረአስ አዋልድ አንሳት እግል ሸነኮት ጅህድ ብዙሕ ክምሰል ለአትሐዜ እግል ሕቁቅ አዋልድ አንሳት ለታብዕ መሕበር ሸርሕ። እት እንክር ምፍጋር ጸሓይ ኤውሮፓ ለትትረከብ ደውለት አልባንያ፣ 6.4 ሬክተር ለቅያሱ አርዓዳይ ምድር ክምሰል ሳደፈ ሕኩመት ለዐድ ሐበረት። እባት ዮም 26 ኖቨምበር ጽብሕ ምድር ለሳደፈ አርዓዳይ ምድር፣ እት መዲነት ቴራና ወድዋረ እስክ እለ 13 ነፈር ክምሰል ሞተው ወዝያድ 600 ክምሰል ተሓከረው ወአብያት ብዙሕ ክምሰል ደመረው እሙር ሀላ። ሸቃለ መንገፎ አርወሐት ወጄሽ አልባንያ ለአረይ እግል አድሐኖት እምበል ሕላለ ከድሞ ክምሰል ህለው ተአመረ። እሊ ዲብ አልባንያ ለሳደፈ አርዓዳይ ምድር ዲብ ሐልፈ 10 ሰነት ምና ለትረኤት ሕድ ለትሸብህ ብቆት ለትደቀበት ክምሰልታ ወዲብ ዐዶታት ባልካን ወእንክር ግብለት ጥልያን ክምሰል ትሰመዐት ሐበረ። ሕኩመት አልባንያ እግል አረይ እለ ብቆት እላ ሰዳይት ትወዴ ክምሰል ህሌት ተሐብር። እት ፋይሕ ክፋል ካሊፎርንያ አሜሪካ ዮም 26 ኖቨምበር ነድ ድባዕ ትረአ። እበ ብቆት አስክ እለ ዝያድ 4000 ሄክታር ድባዕ ክምሰል ነዳ ወመትሻዕታር ክምሰል ሰበበ ሰብ ሰልጠት ናይለ ውላየት ሕቡራም ዐለው። ለብቆት ሐንተ መራቀበት እግል አተዮት ዝያድ 600 ሸቃለ ወብዝሓት ሄሊኮፕተራት ፍሩራም ምንመ ሀለው፣ አስክ እላ ፍገሪት ሰበት ኢትረኤት እዳረት ለውላየት ሓለት ብጽዐ እውጅት ህሌት። እትለ ሰነት እለ፣ እተ ውላየት ለትረኤት ብቆት ነድ ድባዕ ዝያድ 200,000 ሄክታር ድባዕ ክምሰል ደመረ ተቃሪር ለአክዶ። ሰበብ ናይ እለ እብ ትሉሉይ ትትረአ ለህሌት ብቆት ነድ ድባዕ ተቅይር ጀው ክምሰልቱ ወዲብ ከረ አውስትራልያመ እብ ብዝሐ ክምሰል ልትረኤ ተቃሪር ለአፍህሞ። ከግድም ሓይሳም ወሓይሳት መተንስየትና እግል እለ ሰዓት እለ ለዳለ አክባር እትለ ተማም።